ມາເບິ່ງດິນເຮົາທີ່ຖົມພີ່ນ້ອງ ລອບຄ່ຳລອບແລງເນາະ. ນີ້ ບອຍເອົາເພີ່ມອີກພີ່ນ້ອງ ດິນ 40 ລົດພີ່ນ້ອງ. ອັນນີ້ຄືເດີ່ນສວນຂອງເຮົາເນາະ 40 ລົດພີ່ນ້ອງ ໄດ້ສ່ຳນີ້ ໄດ້ບໍ່ສູງປານໃດທາງໜ້າເນາະ ບອຍວ່າປະມານ 60 ລົດພຸ້ນແຫຼະ ຈັ່ງຊິພໍເນາະ. ກໍເລີຍວ່າພໍສ່ຳນີ້ພີ່ນ້ອງເນາະ ດຽວໄວ້ມີງົບອີກຈັ່ງຊິຖົມຕື່ມເນາະ ເພາະວ່າບອຍຊິຖົມມັນພໍສ່ຳເຮັດຖຽງເຮັດອັນນັ້ນອັນນີ້ນະ ສ່ຳທາງພຸ້ນນະ ເນັ້ນທາງພຸ້ນເນາະ ເພາະວ່າທາງໜ້ານີ້ເຮົາຖົມງ່າຍຢູ່ແລ້ວ ເວລາລົດມາເຂົາກໍມາຖົມໃນນີ້ໃສ່ ແລ້ວກໍໄຫຼໆອອກມາເນາະ. ຄັນເຮົາຖົມທາງຫຼັງແລ້ວ ກໍຄືທາງໜ້ານີ້ຄືບໍ່ໄດ້ຍາກເນາະ ເວລາລົດເຂົາເຂົ້າມາຖົມກໍບໍ່ໄດ້ຍາກເນາະ ກໍເລີຍເຮັດແບບນີ້ເນາະພີ່ນ້ອງ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ ສະບາຍດີຍາມແລງພີ່ນ້ອງ. ລວມແລ້ວນະເປັນ 44 ລົດພີ່ນ້ອງ ລວມທັງເບິດເນາະ ເອົາເຂົ້າບ້ານສາມລົດ ແລ້ວຖົມຢູ່ໃນໜ້າເລົ້າທີ່ບອຍເວົ້າຫັ້ນແຫຼະ ໜ້າເລົ້າອັນແມ່ທອນລົດໜຶ່ງເນາະ ເພາະວ່າບ່ອນນັ້ນມັນຄ້ອຍແດ່ ເລີຍໃຫ້ເຂົາຖົມນັ້ນລົດໜຶ່ງ. ຖົມຢູ່ນີ້ 40 ຖົມຢູ່ບ້ານສາມລົດເນາະ. ເປັນຈັ່ງໃດພີ່ນ້ອງ ງາມຂຶ້ນບໍ່ເນາະ ສະຫວາດສະເຫວີຍຂຶ້ນບໍ່ ແປນຄັກບໍ່ເນາະ ສູງຄັກບໍ່ພີ່ນ້ອງ? ບອຍວ່າພໍດີເນາະ ເພາະວ່າດິນເຮົາ ບອຍໃຫ້ມັນສູງກວ່າຂອງແມ່ເຖົ້າອຳມາລາເດ້ ເພາະວ່າດິນແມ່ເຖົ້າອຳມາລານີ້ສູງຄັກເດ້ພີ່ນ້ອງ ສູງກວ່າດິນເຮົາຫຼາຍ. ຂະໜາດຂອງລາວຍັງບໍ່ໄດ້ຖົມຫຍັງ ມັນກໍຍັງສູງ ຂອງເຮົາຂະໜາດຖົມຍັງສູງກວ່າລາວໜ້ອຍດຽວ ສູງຫຼາຍປານໃດ. ທາງເຮົາມັນຄ້ອຍລົງໄປທາງເຮືອນພໍ່ເຖົ້າເລີນ ຄ້ອຍລົງໄປເລື້ອຍໆເນາະ. ຄົບແລ້ວພີ່ນ້ອງ ດິນເນາະ ຄົບ 40 ແລ້ວ ມີແຕ່ເຂົາເຈົ້າເຖີກທຸຍໃຫ້ມັນພຽງ. ທີແຫຼະ ເຫຼືອໄວ້ທາງນີ້ກໍຊິໃຫ້ເຂົາມາຖົມໃໝ່ ບັດມີໂອກາດເນາະ ລອບໜ້າມີເງິນ ດຽວບັດເຂົາມາລອບໜ້າກໍຊິໃຫ້ເຂົາຖົມໃຫ້ ໃຫ້ມັນພໍ ມັນຖົມທາງໜ້າມັນງ່າຍເນາະ ລົດເຂົ້າອອກງ່າຍ. ທາງຫຼັງຄືໃຫ້ມັນແລ້ວເບິດເລີຍ. ພໍ່ເຖົ້າເລີນມາ ໂອ້ໂຫ ຄືໄດ້ໝາກຫີນຄັກແທ້ເພິ່ນວ່າ. ນີ້ໄດ້ໝາກຫີນຄັກກວ່າບ່ອນເຮົາຊິປຸກອີກ. ໂອ້ຍ ທາງເທິງນັ້ນກໍຄັກເນາະ. ພໍ່ເຖົ້າເລີນວ່າ ປາດ ແບບນີ້ມັນກໍຄັກແລ້ວເພິ່ນວ່າ. ໄດ້ໝາກຫີນອັນນີ້ເນາະ ຊິຖ້າເບິ່ງກ່ອນ ແຈບຄັກ. ທີແລກວ່າຊິເອົາ 10 ລົດ ຕໍ່ມາວ່າຊິເອົາ 25 ຕໍ່ມາ 40 ກະທົນໄດ້ຖົມນະ ແມ່ນ ກໍເລີຍຖົມມັນທົ່ວ ເຂົ້າມາເນາະ ແຕ່ບໍ່ໄດ້ພໍໃດນີ້ ຄັນແມ່ນເອົາພໍແທ້ໜ້າຈະ 60 ລົດ. ແມ່ນ 60 ລົດພໍ ພໍເລີຍນະ 60. ມັນຄ້ອຍແຮງທາງນີ້ ມັນຄ້ອຍມາທາງ 40 ລົດເນາະ ແຕ່ໃສ່ເຂົາເຈົ້າເຖີກຮອດໝວກໝົດເລີຍ ບອກມາເລີຍ ຕໍ່ໃຫ້ເຮົາໄປງານ ຕໍ່ໃສ ກວ້າງຢູ່ເນາະ. ດຽວລົດຈົກເຂົ້າມາໃຫ້ເຂົາຈົກອອກໃຫ້ອີ່ຫຍັງນະ ກວ້າງ. ນີ້ແຫຼະພີ່ນ້ອງ ເຂົາເຈົ້າເຖີກພຽງ ເພາະວ່າທາງນັ້ນມັນສູງ ທາງນັ້ນນະມັນອັນ 20 ກວ່າລົດ 25 ລົດພຸ້ນເດ້ທາງນັ້ນ. ຮະ? ສູງໂພດຢູ່ ແຕ່ວ່າ ຂ້ອຍວ່າບໍ່ສູງແມ່ນ ເພາະ ເນາະ ເພື່ອມັນໂຍກ ເພາະວ່າຂ້ອຍເຫັນທາງໜ້າທາງເທິງນະ ມັນພຽງກັນແລ້ວເດ້ກັບທາງນີ້ນະ ທາງນີ້ມັນຕ່ຳແຮງ ເພາະມັນແນມເບິ່ງແລໃສ່ທາງພຸ້ນນະ ມັນພໍດີແລ້ວ ທາງນີ້ໃຫ້ມັນສູງກວ່ານະ. ກວ້າງບໍ່ບາດນີ້ເນາະ? ອາ ຖົມແລ້ວຄືກວ້າງແນ່ເນາະ. ເດີນກວ້າງງາມ ຍ່າງສະບາຍເດ້. ດຽວເຂົາເຈົ້າຈັດການໃຫ້ເນາະ. ພໍມາແລນະ ຕອນແລກວ່າບອຍວ່າມັນຢາກສູງຢູ່ແນວນີ້ ແຕ່ວ່າພໍມາແລໃສ່ໂຕນັ້ນແລ້ວນະ ໂຕນັ້ນສູງພໍດີເລີຍ. ຊຽນຂະໜາດເນາະ ຄົນຂັບ. ກວ້າງອີ່ຫຼີພີ່ນ້ອງ ພໍເຮົາມາຖົມແຫຼະ ຈະແຮງວ່າກວ້າງຄັກອີ່ຫຼີດິນເນາະ. ຕອນບໍ່ທັນຖົມວ່າເຖີກວ່າກວ້າງແລ້ວໃດເຖີກ ພໍເຮົາມາຖົມແລ້ວນະ ປາດ ພີ່ນ້ອງ ດິນກວ້າງແຮງອີ່ຫຼີເນາະ. ຕັ້ງວ່າ 40 ລົດ ຍັງຫາກັນໄດ້ເຄິ່ງ 40 ລົດ ຕ້ອງລະດັບ 60 ພຸ້ນພີ່ນ້ອງ ຈັ່ງຊິພຽງກັນເບິດ. ນີ້ເດ້ ເດີ່ນມັນໄດ້ກວ້າງໆເລີຍ. ງາມເດ້ເນາະພີ່ນ້ອງ ບັດນີ້ ອັນນີ້ນະມັນເປັນຕໍ່ເດ້ ຕໍ່ສອງ ລວມແລ້ວນະຫ້າຫົກຕໍ່ແຫຼະພີ່ນ້ອງ. ດຽວເຂົາເຈົ້າຊິເອົາລົດຈົກມາຈົກໃຫ້ເນາະ ມາຈົກອອກໃຫ້ ເພາະວ່າລົດໄຖມັນໄຖອອກບໍ່ໄດ້ ມັນຕ້ອງໄດ້ຈົກອອກ. ເພາະເວລາຊິເຮັດເຮືອນເຮັດຫຍັງມັນເຮັດຍາກເນາະ ມັນມີຕໍ່ມັນບໍ່ທັນຕາຍ ຢ້ານມັນງອກ ຮາກມັນງອກ ມັນເງີຍຂຶ້ນຈັ່ງຊີ້ນະ. ດິນຖົມປອກວິດເບິດ. ອັນນີ້ກໍເບິ່ງ ປອກວິດ. ອັນນີ້ດຽວເຂົາເຈົ້າເຈື່ອນລົງໃຫ້ເນາະ. ວ່າຊິໃຫ້ເຂົາເຈົ້າເອົາດິນເຂົ້າໄປໃນລ້ອມຂ້າງເລົ້າພີ່ນ້ອງນີ້ ຍາມຝົນແລ້ວນ້ຳມັນຕ່ຳ ນ້ຳມັນໄຫຼລັດເລົ້າລົງມາ. ລົດໜຶ່ງວ່າ ໃສ່ເຂົາເອົາເຂົ້າຫັ້ນ ແລ້ວກໍເຖີກໆເຂົ້າໄປເນາະ ນຳຊອກເລົ້າມາ ເພາະວ່າມັນຕິດລົມ ອັນນີ້ໄປບໍ່ໄດ້. ເສັດແຕ່ແງ່ງແລ້ວຈ້າ. ມັນລົມເນາະ ມັນເປັນຄອງນ້ຳ ລົດມັນໜັກ ມັນຫັນເຂົ້າມາຫຼາຍຄັນແລ້ວມັນກໍເລີຍລົມ. ຊິໄດ້ເຂົ້າໄປຖົມຢູ່ບໍ່ເນາະ? ຍາມຝົນນະ ນ້ຳຫຼາຍໄຫຼລົງມາລັດໃນບ່ອນນັ້ນແຖວເລົ້າ ຢ້ານເລົ້າມັນໂຫງອີກ. ຜູ້ໃດມີລົດແມັກໂຄຮັບຈົກດິນ ຖົມດິນ ຈົກໜອງ ໄດ້ເງິນຂະໜາດພີ່ນ້ອງ ແຖວບ້ານສະລອຍນະເນາະ ມັນບໍ່ຄ່ອຍມີລົດ ຈອງເປັນເດືອນກວ່າຊິມາຮອດນີ້ນະ. ກວ້າງບໍ່ພີ່ນ້ອງເນາະ ໃຫ້ເຂົາເຈົ້າມາຈົກຕໍ່ອອກໃຫ້ ແລ້ວກໍຊິເຮັດບ່ອນກົ້ນນັ້ນ ເຮັດຫ້ອງນ້ຳ ເຮັດໄປເຮັດມາກໍຊິໄດ້ຄອງໃສ່ໄກ່ນຳທາງຫຼັງນະພີ່ນ້ອງເນາະ ໄວ້ປູກນັ້ນປູກນີ້ມັນຈັ່ງຄ່ອຍງາມ. ໂອ້ ກວ້າງຄັກເນາະ ຂະໜາດໄດ້ສ່ຳນີ້ສະລອຍຍັງພູມໃຈ ຍັງດີໃຈແລ້ວ ຍັງບໍ່ໄດ້ຫວັງຫຍັງຫຼາຍພີ່ນ້ອງ. ຂໍໃຫ້ຖົມດິນແລ້ວນີ້ກະດີໃຈເນາະ. ຕໍ່ກຸງ ເຂົາເຈົ້າວ່າຖົມຕໍ່ກຸງບໍ່ໄດ້ ຖົມນັ້ນຂວາມຕໍ່ ເຂົາເຈົ້າບອກວ່າມັນຈະຄະລຳ. ຕົ້ນຍາວໆນ້ອຍໆນີ້ກະເອົາອອກເລີຍພີ່ນ້ອງ ມັນບໍ່ໄດ້ເປັນຮົ່ມເນາະ ເຂົາເຈົ້າເຖີກອອກໄປໃຫ້ເລີຍ. ຈົ່ງໄວ້ແຕ່ຕົ້ນດູ່ກັບອຸ້ມອັນນັ້ນ ໃຫ້ພໍເປັນຮົ່ມຢູ່ ພໍໄດ້ຊົນຢູ່. ກວ້າງຢູ່ເນາະ. ຕໍ່ນີ້ບາດນີ້ ດີແຕ່ລົດເຂົາເຈົ້າມາ ເຂົາຈົກອອກໃຫ້ເບິດຮາກເບິດໂຄນເລີຍ. ໄດ້ 40 ລົດ 41 ນະ ຕົວນີ້ນະ ເພາະວ່າດິນອາຫານມັນບໍ່ພຽງພີ່ນ້ອງ ບໍ່ຄຸມຫົວ ເອົາສະມາໃສ່ອີກລົດໜຶ່ງ ຂ້າງອຸ້ມໄປທາງກົງບັກມ່ວງຫັ້ນເນາະ. ຢູ່ບ້ານອີກສາມລົດ ເປັນ 43 44 45 ລົດ ທັງຢູ່ໃນຂ້າງເລົ້າອີກພີ່ນ້ອງ ລວມເບິດໃນ 45 ລົດ ປາໂທ້. ໄດ້ສ່ຳນີ້ກໍດີໃຈແລ້ວພີ່ນ້ອງ ສາທຸ ມາແລງໃຫ້ສາວລອຍຖືກເລກນີ້ເດີ ອວຍພອນໃຫ້ສາວລອຍຖືກເລກແດ່ ພໍໄດ້ຄ່າຖົມດິນ. ດຽວເນາະ ນີ້ສາວລອຍຊິພາຍ່າງເຂົ້າໄປຕັ້ງແຕ່ທາງໜ້າບ້ານ ກວ້າງບໍ່? ຂ້ອຍດີໃຈເດ້ ໄດ້ສ່ຳນີ້ກໍດີໃຈ. ຂ້ອຍຍັງຊິໄດ້ເຮືອນຄືເຂົາເຈົ້າເນາະ ຂະໜາດຖົມດິນຊື່ໆຍັງດີໃຈ. ເປັນຄວາມພູມໃຈຂອງເຮົາແຫຼະ ໄດ້ໄປໜຶ່ງຢ່າງ ໜຶ່ງຄັນ. ອັນນີ້ກໍຊິຕັດເຄືອອອກ ມັນໜ້າຈະເປັນຮົ່ມຢູ່ດອກຂ້ອຍວ່າ ພໍໄດ້ຊົນລົມແດດລົມເງົາຢູ່ ເຄືອພັນມັນ. ອັນນີ້ເປັນກົກອັນນັ້ນເດ້ ກົກໝາກຄາລີນພີ່ນ້ອງ. ແຕ່ໜ້າທາງເຂົ້າມາຫາສຸດແດນນີ້ ໜ້າຈະ 100 ແມັດພີ່ນ້ອງ ໜ້າຈະ 100 ກວ່າແມັດເນາະ ເພາະວ່າໜ້າທາງມາຫາບ່ອນເສົາໄຟນີ້ 70 ແມັດເດ້ ສາວລອຍເຂົ້າໄຟນະ ແລ້ວກໍໄປອີກພຸ້ນ ໜ້າຈະ 100 ກວ່າແມັດເນາະ. ຄວາມກວ້າງມັນຈະ 40-50 ແມັດປະມານນີ້. ຊິໄດ້ຄອງໃສ່ໄກ່ ເຮັດນີ້ ຊິໄດ້ອັນ ບ່ອນອັນນັ້ນເດ້ ຈົກບ່ອນຊິເຮັດຫ້ອງນ້ຳ ບ່ອນເອົາວິດລົງ ອັນຊິໄດ້ນີ້ພີ່ນ້ອງເນາະ. ແນວເປັນຕາຊິບໍ່ໄດ້ກໍຊິໄດ້ ບາດຊິໄດ້ກໍບິນມາຄືນົກເຈົ້າເດ້ ຄືເຈົ້າເວົ້າ ຄືເຂົາເຈົ້າເວົ້າເນາະ. ເຈົ້າເຮັດລະອຽດ. ອັນນີ້ເຂົາເຈົ້າທຸຍເຖິກຍັງບໍ່ແລ້ວ ຍັງຊິເອົາມາໃສ່ອີກລົດໜຶ່ງ. ມື້ນີ້ເຂົາເຈົ້າພັກແລ້ວ ມັນຄ່ຳແລ້ວເນາະ ເຈົ້າພັກງານແລ້ວ. ເຂົາເຈົ້າດຸດເຖິກຍັງໃຫ້ບໍ່ທັນແລ້ວຊ້ຳ ມື້ອື່ນຕໍ່ໃໝ່ເນາະ. ຄລິບນີ້ຊິຂໍເກັບພາບບັນຍາກາດໄວ້ສ່ຳນີ້ເດີພີ່ນ້ອງ. ພໍ້ກັນຄລິບໜ້າ ຝາກເປັນກຳລັງໃຈເບິ່ງຄລິບໃຫ້ສາວລອຍນຳເດີພີ່ນ້ອງ. ສະບາຍດີ.